ສະຫວັດດີ FC ທຸກຄົນຄັບຜົມ. ມາ ຕຽມຕົວບິນຄືເກົ່າເຮົາ ໄປເຮັດປາກັບມາໃໝ່. ມື້ນະເກືອບເປັນລົມ ແລ່ນຫ້າເທື່ອ ມັນຂຶ້ນຍາກນະ. ເຮັດປາກັບມາໃຫຍ່ກວ່າເກົ່າເດ້ ແລ້ວກະເຄັ່ງທະນູຂຶ້ນອີກໜ້ອຍໜຶ່ງນະ. ໃສ່ສາຍທະນູນີ້ຂ້າງລະຫົກບາດນີ້ ມັນຊິເປັນຈັ່ງໃດເຮົາ? ລົມກໍບໍ່ຄ່ອຍໂອເຄປານໃດບາດນີ້ເດ້ ວີວີຢູ່ ຈັກຊິຂຶ້ນຫຼືບໍ່ພີ່ນ້ອງ. ຕາບຄືເກົ່າເໝືອນເດີມ. ສະຫວັດດີຄັບ ສະຫວັດດີ FC ທຸກຄົນຄັບຜົມ. ຕຽມຕົວບິນເຮົາມານີ້ ຈັກຊິຂຶ້ນຫຼືບໍ່ຂຶ້ນເດ້ນີ້ນະ. ມາລີ້ຂ້າງກໍໄຜ່ພີ່ນ້ອງ. ມາເຮັດປາກັບມາໃໝ່ ໃຫຍ່ກວ່າເດີມ. ດຽວຖ່ວງນ້ຳໜັກໃຫ້ເບິ່ງ ຈະປະມານນີ້ນະ. ເສີດໆໜ້ອຍໜຶ່ງນະໝໍນີ້ ມັນດື້ໂພດໝໍນີ້. ມື້ນະເກືອບເປັນວິນ ມື້ນະແລ່ນຫ້າເທື່ອ. ເມື່ອວານນີ້ຈົນບໍ່ມີແຮງແລ່ນພີ່ນ້ອງ ເມື່ອຍແຮງແລ່ນໂຕນີ້. ອັນເດ ມັນເສີດຂຶ້ນບໍ່ສູງນະ. ໄປ ລຸຍກັນເລີຍເຮົາ. ມື້ນີ້ເຮົາຫຍັບເຂົ້າໄປທາງນີ້ເດ້ບັດນີ້ ມັນກິນມາຂ້າງຂົວເດ້ ເລີຍຫຍັບໄປໜ້ອຍໜຶ່ງ. ນີ້ ມັນແຊກມາຂ້າງພີ້ແຫຼະເມືອ ກໍເລີຍຫຍັບໄປ. ຈັກຊິເປັນຈັ່ງໃດອີກໄດ້ບັດນີ້ ໃສ່ປາກັບໃໝ່ ຢ້ານອາການປ່ຽນອີກຢູ່ນີ້. ສາຍບວກກໍເຫງົາ ລຸຍຄືພໍ່ນະ. ຮຽບຮ້ອຍພີ່ນ້ອງ ແຕ່ວ່າທະນູບໍ່ດັງນະ ປັບເຂົ້າແຮງບໍ່ໄດ້ນະ ບໍ່ຂຶ້ນເລີຍ ປັບເຂົ້າແຮງນີ້ ຂາມັນອັນນັ້ນພີ່ນ້ອງ ຂາມັນອ່ອນຂ້າງໜຶ່ງນະ ມັນໄປຂ້າງຂົວຢູ່ຕະຫຼອດ ບັດຖືກລົມ ຖືກລົມອ່ອນໆນີ້ບໍ່ເປັນຫຍັງນີ້ ຂຶ້ນຖຽງ ຖືກລົມແຮງໆແຫຼະ ຂາຂ້າງອ່ອນຂ້າງແຂງນະ ຖືກລົມແຮງໆແລ້ວລົງເລີຍ ແບບມັນເສີດລົງເລີຍນະ ຫຼິ້ນລົມໜ້ອຍໆນະ. ດຽວຖ້າຕອນເດິກໆ ເຮົາຈຶ່ງຊິມາກະຕຸກທະນູລອງເບິ່ງ. ໂອ້ຍ ກ້ອງກໍບໍ່ຢາກໂຟກັສ ເມື່ອຍໜຶ່ງນະ ແລ່ນແຮງບໍ່ໄດ້ວ່າໂຕນີ້. ນີ້ ແຕ່ຖ້າລົມແຮງໆ ຊິມາກະຕຸກທະນູລອງເບິ່ງ. ລົມອ່ອນກໍໜ້າຈະຫຼິ້ນໄດ້ດອກ ເພາະວ່າເຮົາແລ່ນຄ່ອຍໆ ໜຶ່ງມັນກໍຂຶ້ນນະ. ຊິດາມຂາໃໝ່ອີກນະ ມື້ໜ້ານີ້ ຖ້າມື້ລົມແຮງນີ້. ລົມຍັງບໍ່ແຮງດຽວນີ້ ລົມຢູ່ບົນນີ້. ມື້ອື່ນລົມເບິດນະ ວັນທີ 4. ດຽວໄປຫາຜູກຄວາຍຜູກງົວກ່ອນພີ່ນ້ອງ. ຈວດຄືເກົ່າມານີ້ ເຊືອກດຶງບໍ່ແຮງດອກ ນີ້. ເອົາ ຖືກລົມແຮງ ເຮັດ. ເຮົາເອົາຂາມາລົນໄຟແລ້ວເຮົາເບັດບໍ່ສ່ຳກັນນະ ຂາເອົາຂ້າງອ່ອນຂ້າງແຂງ. ເຊືອກກໍຕົກໂຕ່ງເປັນຕົກໂຕ່ງນະ. ສາຍເປັນສາຍພີ່ນ້ອງ ຍັງອຽງຂົວຢູ່. ທະນູນະກະຕຸກບໍ່ດັງ ແນວໃດກໍບໍ່ດັງພີ່ນ້ອງ. ໂອ້ ເຮົາປັບນະສັດບໍ່ຂຶ້ນ ເຮົາປັບອັນເຂົານະ ສາມຫຼ່ຽມ ເຮົາປັບປະມານມິນໜຶ່ງສອງມິນນີ້ແຫຼະ ແຕກມາທາງຊ້າຍອີກ ໂອ້ ບໍ່ຈັກແນວເຮັດນະ. ທະນູນີ້ແລ້ວແຫຼະ ມື້ນີ້ບໍ່ດັງ ສົງໄສເປັນນຳທາຂີ້ສູດຫຼາຍນະ. ແຕ່ວ່າມື້ນີ້ຊິດັນຊອດແຈ້ງເດ້ ມື້ນີ້ຊິເປັນຈັ່ງໃດກໍບໍ່ຮູ້ເດ້ ລົມມັນຊິແຈ້ງນຳບໍ່ ຫຼືວ່າວາວຊິແຈ້ງນຳບໍ່ກໍບໍ່ຈັກອີກ ດັນຢ່າງດຽວມື້ນີ້. ໂອ້ ສາຍບັນສັງນີ້ ທ້າທາຍດີ ແລ່ນແຮງກໍບໍ່ຂຶ້ນອີກນະ ຫົວສັກໝູນລົງໂລດ. ແລ່ນຄ່ອຍໆ ອັນນີ້ເຮົາສັດຂຶ້ນໄດ້ນີ້ ແລ່ນຄ່ອຍໆນະຂຶ້ນ. ສາຍເປັນສາຍນະ. ຮະ ມັນຊິຮອດມື້ອື່ນນຳກັນບໍ່ເນາະ? ດຽວຖ້າເບິ່ງນຳກັນພີ່ນ້ອງ. ທະນູນະບໍ່ໄດ້ພັງມື້ນີ້ ທາຂີ້ສູດຫຼາຍໂພດ. ຊິນວດປີກມັນຄັກໆແລ້ວນະມື້ນີ້ນະ ຄັນລົມບໍ່ເວິດນີ້ ໃຫ້ມັນສາຍຢູ່ນີ້. ບໍ່ລອດພີ່ນ້ອງ ລົມຂາດຊ່ວງ. ຮະ ເຮືອນແຈ້ງແຕ່ວ່າລົມຂາດຊ່ວງ ບັດມາບັດບໍ່ລົມກະໄປປີນປາຍຖູ ໂອ້ໂຕ ຂາຈົນຫວ່າຍເບິດພຸ້ນ. ໂອ້ ເຮັດລອກເບິດຂານີ້ ແຖວນີ້. ປາຍດູກົກໃຫຍ່ເລີຍ ກໍຊິຂຶ້ນບໍ່ໄດ້ ດຶງບໍ່ລົງນະ ເຊືອກບໍ່ຂາດນະ. ໂອ້ ພາດເບິດປາຍດູນີ້ ຕາຍຄັກ. ຕອນນີ້ເປັນເວລາ 8 ໂມງຊິເຂົ້າ 9 ພີ່ນ້ອງ ຫຼືວ່າ 3 ທຸ່ມນະ ຢູ່ບໍ່ລອດ ໝໍນີ້ ຍອມມັນ ເຮົາກະ ມື້ໜ້າຊິປັບແກ້ໃໝ່ອີກນະ ມັນອຽງໄປທາງນີ້ ເອົາຕົວນ້ອຍຂຶ້ນແທນໄດ້ບັດນີ້ ເມື່ອຍກູ້ເຊືອກນະ. ທະນູມັນຊິຫຼົບລົມຢູ່ບໍ່ ເຄັ່ງຈົນນັ້ນເລີຍ ດຶງບໍ່ແຮງ ຈູບຢູ່ ແຕ່ວ່າດຶງບໍ່ແຮງນະ. ມື້ວັນທີ 3 ຊິກ້າວເຂົ້າສູ່ວັນທີ 4 ນີ້ ລົມຂາດຊ່ວງ ຮະ ບໍ່ໄດ້ເລື່ອງພີ່ນ້ອງ ບໍ່ໄດ້ເລື່ອງ. ດຽວຖ້າລຸ້ນນຳກັນມື້ອື່ນ ປີນປາຍດູ. ກຳລັງຊິຫຼັບພີ່ນ້ອງ ພີ່ອ້າຍເພິ່ນໄປເອົານ້ຳເຂົ້ານາ ເພິ່ນເຫັນ ເອົ້າ ເຊືອກຄືຍານວ່າ ແທ້ວ່າຕົກແລ້ວວ່າ ລຸກມາເບິ່ງແລ້ວແມ່ນອີ່ຫຼີ. ດຽວຊິຖ່າຍປາຍດູໃຫ້ເບິ່ງມື້ອື່ນ ຄິດວ່າຊິຂຶ້ນບໍ່ໄດ້ ຄິດວ່າຊິໝຸ່ນ ແລ້ວດຶງມັນ ເຊືອກມັນບໍ່ຂາດນະ. ໃສ່ອັນຫຼາຍເສັ້ນໂລດ ບັດນີ້ດັງໄວ ບັດນີ້ໃສ່ຫົກເສັ້ນ ຈະປັບຄັດທະນູຢູ່ບັດ. ດຽວພໍ້ກັນມື້ອື່ນ ມັນຊິຕົກບໍ່ໂຕນີ້. ແຈ້ງແລ້ວພີ່ນ້ອງ ປາກົດວ່າຈຸລາເຮົານະບໍ່ຢູ່ ລົມຂາດຊ່ວງຄືນນີ້ຮະ ລົມແປດ ຫຼິ້ນບໍ່ໄດ້. ປ່ອຍໂຕນີ້ຂຶ້ນແທນນະ ຈຸລາເຮັດມື້ຄືນນີ້ ປາຍດູພຸ້ນ ສາຍດຶກດັກດຶກດັກຢູ່ນີ້ກະ ໂອ້ຍ ພີ່ນ້ອງ ແຈ້ງແລ້ວ. ມື້ຄືນນີ້ປີນເອົາວ່າວຈຸລາ ລົມແປດເອົາບໍ່ຢູ່ນະ. ດຽວຊູມໃຫ້ເບິ່ງ ເດ້ຮະ ຕົ້ນໃຫຍ່ໆນັ້ນແຫຼະ. ຫັ້ນເດ ກໍຕົກປາຍເລີຍ. ລົມແປດຫຼັກລົງຕອນ 8 ໂມງ ຊິເຂົ້າ 9 ໂມງນີ້ແຫຼະ. ປາຍສູງໆກວ່າໝູ່ຫັ້ນແຫຼະ. ດຶງໃດກໍບໍ່ລົງ ຈົນຊິວ່າຊິດຶງໃຫ້ເຊືອກມັນຂາດວ່າ ບໍ່ລົງ ເຊືອກບໍ່ຂາດນະ. ທະນູໂຕນີ້ກໍດັບນີ້ ປ່ອຍໂຕນ້ອຍໂຕນີ້ຂຶ້ນແທນ ເພາະບໍ່ຢາກກວນເຊືອກນະ ເລີຍປ່ອຍໂຕນ້ອຍ ບໍ່ໄດ້ເອົາໂຕໃຫຍ່ຂຶ້ນ. ຂະໜາດໂຕນ້ອຍຍັງສາຍແຮງເລີຍນີ້ ລົມນີ້ຖືວ່າອ່ອນແຮງນະ. ທຳ ຳມະດາ ໂຕນ້ອຍໂຕນີ້ ບໍ່ໄດ້ສາຍແຮງເດ້ນີ້. ເຊືອກຕົກຂ້າງໄປຂ້າມນີ້ແຫຼະຄືນນີ້ ຜູກບ່ອນເກົ່າເຮົາ. ສັດອັນໃດກໍບໍ່ຂຶ້ນເມື່ອຄືນນີ້ ຂາຈົນຫວາຍ ໄປປີນອັນກົກອັນນະຮະ ກົກດູ່ນະ ເດ້ນີ້ ປູ ປີນກົກດູ່ຂຶ້ນ ຫູ ຂາຫວາຍເບິດ ບໍ່ໄດ້ນຸ່ງສົ້ງຂາຍາວນະ ໄປແລ້ວກໍໃສ່ເລີຍ. ດຶງຢູ່ນີ້ ຈູບບໍ່ແຮງນີ້. ດຽວກະຕຸກລອງເບິ່ງ ທະນູຂາດບໍ່? ຖ້າທະນູບໍ່ຂາດມັນຈະດັງ. ດັງບໍ່ແຮງພີ່ນ້ອງ ດັງຫຶມໆນະ ລົມຄ່ອຍແຮງ ເພາະໃບນີ້ໃບໜາແດ່ຈັກໜ່ອຍນະ ຄັນກໍເລີ່ມລ້າແລ້ວ ສະປຣິງຄັນເລີ່ມລ້າແລ້ວນະ. ໄດ້ແຕ່ຄາງນະ. ມື້ນີ້ວັນທີ 4 ພີ່ນ້ອງ ພຸ້ນແຫຼະ ວັນທີ 8 ລົມມາໃໝ່ນະ. ສ່ຳນີ້ແຫຼະພີ່ນ້ອງ ດຽວພົບພໍ້ກັນຄລິບໜ້າພີ່ນ້ອງ. ຖ້າມັກຄລິບນີ້ກໍຢ່າລືມກົດໄລກົດແຊ ທີ່ສຳຄັນຢ່າລືມກົດກະດິ່ງພີ່ນ້ອງ ເພື່ອຊິບໍ່ພາດຄລິບໃໝ່ໆຈາກເຮົາອີກເນາະ. ສະໂນຍັງບໍ່ຂາດ ຜ່ານພົ້ນໄປດ້ວຍດີ. ຖ້າລົມອ່ອນນີ້ຕ້ອງເອົາວາວຫາງຂຶ້ນ ວາວຫາງນີ້ປີກປານກາງນີ້ຍັງບິນໄດ້ນະ. ຖ້າວ່າເປັນວາວບໍ່ໃສ່ຫາງນີ້ບໍ່ຢູ່ລົມພີ່ນ້ອງ ເຊືອກຈົນບໍ່ຢາກຈູບ. ເມື່ອວານນີ້ໄປເອົາເຄືອອັນນີ້ແຫຼະມາ ເຄືອຍານາງນີ້ ຊິມາມຸງຖຽງຫັ້ນແຫຼະນີ້ ມື້ນີ້ແຫຼະໜ້າຈະໄດ້ມຸງມື້ນີ້. ສຳລັບຄລິບນີ້ເອົາໄວ້ສ່ຳນີ້ພີ່ນ້ອງ ບາຍບາຍ ດຽວພົບກັນຄລິບໜ້າ ສະຫວັດດີຄັບ.